ສະບາຍດີ ສະບາຍດີພີ່ນ້ອງ FC ທຸກຄົນເດີ. ຕອນນີ້ບອມເດີນທາງມາຮອດປະເທດໄທແລ້ວເນາະ. ນີ້ດ້ານຫຼັງກໍຈະເປັນຫໍພັກທີ່ບອມເຊົ່າໄວ້ເນາະ, ເອີ້ນວ່າອາຄານສິລິລັກ ແຖວລັງສິດເນາະທຸກຄົນ, ເປັນຕຶກສີຟ້າ. ຕອນນີ້ບອມປ່ຽນເຄື່ອງແລ້ວ, ດຽວບອມຊິພາທຸກຄົນຍ່າງໄປຕະຫຼາດເນາະ ຢູ່ຫຼັງບຸດຄອຍ. ເລື່ອງໄກໆເນາະ, ກະບໍ່ໄກປານໃດເນາະ, ບໍ່ໄກປານໃດ, ໃກ້ໆ, ຍ່າງປະມານ 2 ຫາ 3 ນາທີກໍຮອດ. ດຽວຈະໄປຊື້ຂອງກິນມາໄວ້ກິນເນາະ. ໄປ. ນີ້ ຕົວນັ້ນກໍຈະເປັນທາງບໍລິສັດ Workpoint Entertainment ຈຳກັດ. ກໍຢູ່ບໍ່ໄກເນາະທຸກຄົນ, ຢູ່ບໍ່ໄກຈາກທີ່ພັກຂອງບອມ ປະມານ ຍ່າງປະມານ 2 ຫາ 3 ນາທີກໍຮອດເນາະ. ອັນນີ້ກໍຈະເປັນເຂດບໍລິເວນຂອງບໍລິສັດ Workpoint ຄືກັນເນາະທຸກຄົນ. ດ້ານໜ້າກໍຈະເປັນທາງເຂົ້າເນາະ. ຕອນນີ້ຮອດບໍລິເວນດ້ານໜ້າທາງເຂົ້າບໍລິສັດ Workpoint ແລ້ວ. ເຢ. ນີ້ກໍຈະເປັນ Workpoint Entertainment. ຕະຫຼາດກໍຈະຢູ່ດ້ານຫຼັງເນາະທຸກຄົນ. ໄປ ດຽວເຮົາເດີນທາງໄປຕະຫຼາດພ້ອມກັນ. ດ້ານຂ້າງກໍຈະມີ CJ Supermarket. ຮອດແລ້ວ ກໍລ້ຽວຊ້າຍເຂົ້າໄປເນາະ. ນີ້ ເຖິງແລ້ວຕະຫຼາດນັດຂ້າງ Workpoint. ເພິ່ນເປີດຕັ້ງແຕ່ 3 ໂມງຫາ 9 ໂມງ. ນີ້ ອັນນີ້ກໍຈະເປັນທາງ Workpoint ເນາະ, ບໍລິສັດ Workpoint ຢູ່ນີ້. ຄິດວ່າຕະຫຼາດນັດຫຼັງ Workpoint ທີ່ແທ້ບໍ່ແມ່ນເນາະທຸກຄົນ, ທີ່ແທ້ເປັນຕະຫຼາດນັດຂ້າງ Workpoint ນັ້ນເອງເນາະ. ມາ ດຽວເຮົາມາເລາະຊື້ຂອງກັນມື້ນີ້ວ່າເຮົາຊິໄດ້ຫຍັງແດ່ເມືອໄວ້ກິນເນາະ. ໄປເລາະກັນເລີຍ. ດຽວຈະມາຊື້ເຂົ້າຮ້ານ FC ເນາະ. ສະບາຍດີ. ຂາຍໝານບໍ່? ນີ້ຮ້ານຜູ້ສາວ ຮ້ານຜູ້ສາວ. ອັນນີ້ເພິ່ນຂາຍເຂົ້າເນາະ. ນີ້ຂອງມັກຂອງບອມເລີຍເນາະ, ມີລວກຜັກກັບນ້ຳພລິກປາທູ. ດຽວຈະມາຊື້ຝຣັ່ງກັນ. ນີ້ ຈະແຊບແຮງ. ດຽວເອົາຝຣັ່ງໄປກິນໜຶ່ງລູກ. ສອງລູກ. ໂອເຄ ເອົາສອງລູກຄັບ. ນີ້ທີ່ຂາດໄມ່ໄດ້. ອັນນີ້ມະມ່ວງອະໄລອະ? ຂຽວສະເຫວີຍ. ສະເຫວີຍ. ຫວານນະລູກ. ໂອ້ ເນື້ອສົດເລີຍ ແດງໆເລີຍ. ແນວມັກເນາະ ຂາດບໍ່ໄດ້ເລີຍ. ບອມມັກກິນຫອຍນາງລົມທຸກຄົນ. ແກ້ມຜັກກະຖິນ. ຂາຍທຸກວັນໄໝ? ຄົນຫຼາຍໆ. ນີ້ໄດ້ຂອງມາຫຼາຍເລີຍ. ດຽວກັບບ້ານ ກັບໄປກິນທີ່ຫ້ອງກັນ. ເດີນທາງກັບເໝືອນເດີມ. ນີ້ເດີນທາງມາຮອດຫ້ອງແລ້ວທຸກຄົນ. ມື້ນີ້ໄດ້ຂອງກິນມາຫຼາຍໆເລີຍ. ມີໝາກສີດາເນາະ ຫຼືວ່າໝາກຝຣັ່ງນັ້ນເອງ ຂອງມັກຂາດບໍ່ໄດ້. ແລ້ວກະໝາກມ່ວງເນາະ ໝາກມ່ວງຂຽວສະເຫວີຍໂລໜຶ່ງ ໂລລະ 35 ບາດ. ນີ້ ແລ້ວກະຫອຍນາງລົມຊຸດໜຶ່ງເນາະ ຊຸດລະ 100 ບາດ. ນີ້ ເຮົາຈະມາໄຂກິນກັນມື້ນີ້. ແລ້ວກະຈະມີນ້ຳພິກປາທູກັບລວກຜັກເນາະ. ກະເຂົ້າໜຽວ ຂາດບໍ່ໄດ້ເລີຍ ເຂົ້າໜຽວ ຫໍ່ລະ 5 ບາດ ສາມສີ່ຫໍ່ ແລ້ວກະປີ້ງໄກ່ເນາະ ປີ້ງເອັນໄກ່ ນ່ອງໄກ່. ມາກິນເຂົ້ານຳກັນເດີທຸກຄົນເດີ. ມື້ນີ້ໄດ້ປີ້ງໄກ່ກັບລວກຜັກຈ້ຳແຈ່ວເນາະ ຈ້ຳແຈ່ວນ້ຳພິກປາທູ ແລ້ວກະກິນໝາກໄມ້ໃສ່ນຳ. ຖືວ່າຢູ່ໄດ້ແຫຼະມື້ໜຶ່ງ ແບບກິນແບບສະບາຍໆເນາະທຸກຄົນເນາະ. ມາ ດຽວຂໍອະນຸຍາດກິນເຂົ້າກັນເດີທຸກຄົນເດີ. ບາຍບາຍ.